གུ་རུ་པདྨ་སིདྡྷི་ཧཱུྃ་རེ། མ་བཅོས་སོ་ལྷུན་གྲུབ་ཀ་དག་རང་མདངས་ལ། ཅིར་ཡང་འཆར་བའི་རིག་རྩལ་སྒྱུ་འཕྲུལ་གར། གསང་སྔགས་རྙིང་མའི་བསྟན་འཛིན་སྤང་རི་བ། ཨོ་རྒྱན་ལས་འཕྲོ་གླིང་པར་གསོལ་བ་འདེབས། དང་པོར་མདོ་རྒྱུད་མན་ངག་ལེགས་པར་སྦྱངས། བར་དུ་བསྐྱེད་རྫོགས་དབྱེར་མེད་སྒྲུབ་པ་ཚུགས། ཡང་དག་དོན་གྱི་རབ་འབྱམས་སྤང་རི་བ། རིག་འཛིན་འཇའ་ཚོན་སྙིང་པོར་གསོལ་བ་འདེབས། རྒྱལ་དབང་པདྨའི་ཡང་སྤྲུལ་དགེ་སྦྱོང་ཚུལ། སྐལ་དུས་སྙིགས་མའི་འགྲོ་བའི་དཔལ་དུ་ཤར། བདག་འཛིན་རུ་དྲ་འཇོམས་པའི་སྤང་རི་བ། སྔགས་འཆང་ཧཱུྃ་ནག་མེ་འབར་གསོལ་བ་འདེབས། དེ་ལྟར་གསོལ་བ་བཏབ་པའི་བྱིན་རླབས་ཀྱིས། གནས་སྐབས་མཐར་ཐུག་དངོས་གྲུབ་ཆར་འབེབས་ཤིང་། མཁྱེན་བརྩེ་ནུས་ལྡན་འཇའ་ལུས་འོད་ཕུང་གྱུར། བདག་གཞན་དཀྱིལ་འཁོར་གཅིག་ཏུ་འགྲུབ་པར་ཤོག། འོ་ད་ཡི་རིག་འཛིན་འཇའ་ཚོན་སྙིང་པོའི་གསོལ་འདེབས་པོ། དེ་ནི་ང་དང་ཉིན་རེ་རེ་ལ་དེ་ནི་ཚར་དྲུག་དྲུག་ཆག་མེད་ལ་ཀློག་ཐུབ་ན། ཆག་མེད་ལ་ང་དང་རྒྱུན་དུ་བཏོན་ཐུབ་ན། དེ་ནི་དེ་ལ་མཆོག་གི་དངོས་གྲུབ་འམ་ད་གང་ལྟར་སངས་རྒྱས་སི་གོ་འཕང་ཐོབ་ཅེས་ལ་ཐེ་ཚོམ་མེད་གསུངས་ཏེ་ཁོང་རང་གསུངས་ཏེ་འདུག། དེ་ནི་ཡི་གསོལ་འདེབས་པོའང་ཁོང་རང་མཛད་ད་ནི་ནོག། དེ་སོང་གོ་སང་ང་དང་དེ་ཚོ་གི་མཆོག་གི་དངོས་གྲུབ་སངས་རྒྱས་སི་གོ་འཕང་ཐོབ་ཅེས་སི་འདོད་པ་ཡོད་ན། དེ་ནི་དེ་ཡང་ལས་སླ་མོ་དེ་ནི་ཐོབ་ཅེས་སི་འདོད་པ་ཡོད་ན་ད་ང་དང་འོ་ཟུག་གི་ཉིན་རེ་རེ་དེ་ནི་ཚར་དྲུག་མ་ཆག་ག་བཏོན་ཐུབ་ན་དེ་ནི་ཕན་ཡོན་བསམ་གྱིས་མི་ཁྱབ་པ་ཅིག་འདུག་ཡ་ཇུ།